Assyrian Foundation of America was established in 1964 as a 501(c)(3) nonprofit in California to help needy Assyrians around the world, support Assyrian education, and preserve and promote the Assyrian language and culture. Since 1977, Nineveh Magazine has been published under the auspices of the Assyrian Foundation of America and distributed around the world. Every day since inception, Assyrian Foundation of America has been a window of hope to keep Assyria alive. For more info, please visit assyrianfoundation.org. ܓܫܩܢ̈ܐ ܡܘܚܒ̈ܐ ܕܝܘܕܥܐ ܕܫܡܝܪܡ، ܐܢܐ ܝܘܢ ܡܚܒܢܬܘܟܘܢ ܡܪܝܡ ܫܡܠܬܐ ܘܩܒܘܠܘܟܘܢ ܝܘܢ ܒܫܝܢܐ ܠܕܐܗܐ ܚܘܪܙܐ. ܫܬܐܣܬܐ ܐܬܘܪܝܬܐ ܕܐܡܪܝܟܐ، Assyrian Foundation of America، ܦܝܫܠܗ ܡܫܘܬܣܬܐ ܒܫܢܬܐ ܕ1964 ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܗܡ ܡܢ ܫܬܐܣܬܐ ܡܘܩܪܒܬܐ ܝܠܗ ܗܝܪ̈ܝܬܐ ܥܘܕܪ̈ܢܝܐ ܘܗܝܪ̈ܝܬܐ ܟܣܒܢܝ̈ܐ ܩܐ ܡܪܘܚܬܐ ܕܝܘܠܦܢܐ، ܩܐ ܫܘܬܐܣ̈ܐ ܦܪ̈ܝܫܐ، ܩܐ ܐܣܟܘܠܝ̈ܐ ܓܘ ܐܘܡܬܢ ܩܕ ܦܠܚܢܐ ܝܢܐ ܓܘ ܐܘܪܚܐ ܕܡܪܘܚܬܐ ܕܝܘܠܦܢܐ ܓܘ ܩܪܝܢܐ ܐܬܘܪܝܐ. ܗܪ ܒܗܝ ܥܕܢܐ ܫܬܐܣܬܐ ܐܬܘܪܝܬܐ ܕܐܡܪܝܟܐ ܗܘܝܬܐ ܝܠܗ ܗܝܪܢܬܐ ܩܐ ܝܘܕܥܐ ܓܘ ܐܘܡܬܢ، ܐܘܦ ܙܐ ܩܐ ܝܘܕܥܐ ܕܫܡܝܪܡ. ܚܕ ܣܗܡܐ ܡܢ ܚܘܪܙܐ ܕܝܘܕܥܐ ܕܫܡܝܪܡ ܫܢܬܐ ܕ2020 ܘ2021 ܐܬܝܐ ܝܢܐ ܠܐܝܬܘܬܐ ܒܗܝܪܬܐ ܟܣܒܢܝܬܐ ܕܫܬܐܣܬܐ ܐܬܘܪܝܬܐ ܕܐܡܪܝܟܐ. ܡܢ ܫܢܬܐ ܕ1977 ܡܓܠܬܐ ܕܢܝܢܘܐ ܦܝܫܐ ܝܠܗ ܒܘܣܡܢܬܐ ܒܝܕ Assyrian Foundation of America. ܐܕܝܘܡ ܓܘ ܕܐܗܐ ܚܘܪܙܐ ܒܬ ܬܦܩܚ ܘܫܡܥܚ ܡܢ ܗܕܡ̈ܐ ܕܣܝܥܬܐ ܡܕܒܪܢܝܬܐ ܕAssyrian Foundation of America، ܒܬ ܫܡܥܚ ܒܘܬ ܦܘܠܚܢܐ ܘܕܐܟܝ ܐܗܐ ܫܬܐܣܬܐ ܗܘܝܐ ܝܠܗ ܡܥܒܕܢܘܬܐ ܥܠ ܐܘܡܬܢ ܩܐ ܥܣܪ̈ܝܐ ܕܫܢ̈ܐ. ܫܠܡܐ ܠܘܟܘܢ، ܫܡܝ ܝܠܗ ܣܪܓܘܢ ܫܒܣ، ܐܢܐ ܝܘܢ ܬܫܒܪܢܐ ܕܫܬܐܣܬܐ ܐܬܘܪܝܬܐ ܕܐܡܪܝܟܐ ܐܫܝܬܐ، ܘܗܠܒܬ ܗܘܝܢ ܬܫܒܪܢܐ ܩܕܡܬܐ ܕܐ. ܐܢܐ ܐܬܐ ܠܝ ܠܐܡܪܝܟܐ ܫܢܬܐ 1970، ܦܪܦܪܩܠܝ university، ܘܐܬܐ ܠܝ ܠكاليفورنيا، ܣܒܒ ܟܠ ܚܙܡܢ̈ܝ ܠܐܟܐ ܗܘܘ ܒܫܒܣ family، Jacob family. ܒܥܕܢܐ ܝܕܥ ܠܝ ܩܕ ܐܝܬ ܗܘܐ ܫܘܬܐܣܬܐ Assyrian Foundation ܩܕ ܦܪܘܡ ܡܡܘܢܝ ܝܘܠܝܘܣ ܫܒܣ ܐܠܗܐ ܡܢܚ ܠܗ، ܡܘܕܥ ܠܗ ܩܬܝ ܩܕ ܝܠܝ ܗܕܡܐ، ܓܘ 72 ܗܘܐ، 73. ܘܫܪܐ ܠܝ ܒܬܦܩܐ ܒܗܕܡ̈ܐ ܕܝܢ ܬܡܐ ܓܘ San Francisco Bay Area. ܘܚܕܪܝܐ ܬܦܩ ܠܝ ܒܐܢܫ̈ܐ ܠܐ ܝܢܐ ܒܝܕܥܝܐ ܝܕܥܝ ܠܝ. ܝܥܢܝ، ܫܘܬܐܣܢ ܗܠܒܬ ܫܘܬܐܣܐ ܗܘܐ ܫܢܬܐ 1964 ܐܝܟ ܦܪܡܝܢ ܡܢ ܘܪܩܐ ܕܚܙܝܢ. ܡܝܩܪܐ Sam Jacob ܐܠܗܐ ܡܢܚ ܠܗ، ܘCatherine Pickery ܘMary Adams، ܘܐܚܪܢܐ ܐܝܟ ܡܝܩܪܐ Nathan Nasri، ܘܐܚܪܢܐ ܐܬܐ ܠܗܘܢ ܒܬܪܗ ܐܝܟ ܡܢܚܐ ܝܘܐܝܠ ܒܒܐ، ܡܢܚܐ ܝܘܠܝ ܫܒܣ، ܡܢܚܐ Joey Elias، ܗܘܝܢܐ ܥܒܘܕ̈ܐ ܣܢܕܢ̈ܐ ܕܐܗܐ ܫܘܬܐܣܐ. ܢܝܫܐ ܕܫܘܬܐܣܐ ܝܗܘܐ ܩܐ ܗܝܪܬܐ ܩܐ ܠܫܢܐ ܕܝܢ، ܡܩܪܝܬܐ، ܣܢܕܬܐ، ܘܒܕܗܝ ܥܕܢܐ ܝܗܒܠܬܐ ܬܢܚ scholarships ܩܐ ܕܐܢܝ ܐܬܘܪ̈ܝܐ ܕܝܢ ܐܣܟܘܠܝ̈ܐ ܕܝܗܘܘ ܣܢܝܩ̈ܐ ܐܙܠܝ ܩܐ ܡܕܪ̈ܫܝܬܐ ܥܠܝ̈ܐ ܒܕܪܓܐ ܕAssyriology. ܐܝܬܠܢ ܚܕܪܝܐ، ܐܝܬܠܢ ܫܘܗܪܐ ܒܝܗ ܩܕ ܫܩܝܠܐ ܝܢܐ ܕܪܓܐ ܕܕܟܬܘܪܐ، ܝܥܢܝ ܕܟܬܘܪܘܬܐ، PhD. ܒܕܗܝ ܥܕܢܐ ܐܚܪܢܐ ܕܩܪܝܐ ܝܢܐ ܩܐ ܐܬܪ̈ܘܬܐ ܕܒܕܪ، ܗܠܒܬ ܐܝܬܠܢ ܐܣܟܘܠܝ̈ܐ ܣܢܝܩ̈ܐ ܒܥܝ ܩܪܝ، ܐܢܝ ܗܝܘܪܚ. ܐܝ ܣܓܕ ܠܐ ܝܢܐ ܕܪܓܐ ܕAssyriology، ܐܝܢܐ ܒܕܪܓܐ ܐܚܪܢܐ، ܒܣ ܕܟܬܘܪܘܬܐ ܝܢ ܬܢܚ، ܝܢ ܐܢܓܝܢܝܪܘܬܐ ܡܘ ܝܠܗ، ܐܢܝ ܗܝܪܚ ܠܗܘܢ ܕܐ ܒܣܒܒ ܬܡܐ ܒܥܝ ܣܢܝܩ̈ܐ ܕܗܝܪܬܢܐ. Hello, I'm Chris Hamzayev, and I'm the social chairman for the Assyrian Foundation. I've been with the club a little over 20 years and worked with Flora Kingsbury, another member who has been the social chairman for many years. I'm from Modesto, California, but I have been in Sonoma, California for about the same time I've been a member of the club. My husband, my darling husband, Victor Hamzayev, asked me to join after we were married, and it's been a really nice adventure. Because of COVID, we have not had many events, but however, we did have a wonderful picnic this summer. It was really quite enjoyable to see our friends again. My parents, my mother is from Chicago, Illinois, and my father was from California, born in Manchester. As a result, we did not learn Assyrian. However, my friends truly enjoy all the Assyrian meals that I've been able to prepare for them. You know, of course, the traditional dolma, harissa, and others. ܐܢܐ ܒܥܝܢ ܫܠܡܐ ܕܪܢ ܩܐ ܒܢܝ̈ ܐܘܡܬܝ، ܫܡܝ ܝܠܗ ܪܡܝܢ ܕܢܝܐܝܠ، ܐܢܐ ܝܘܢ ܒܪܝܐ ܕܬܗܪܢ، ܐܬܪܐ ܕܐܝܪܢ، ܘܬܡܐ ܡܕܪܣܐ ܕܫܘܫܢ ܩܐ ܬܪܝ ܫܢ̈ܐ، ܫܢܬܐ ܕ98 ܬܘܡܡܐ ܝܘܢ، ܘ11، ܘܫܢܬܐ ܕ82 ܟܘܝܫܢ ܥܠ ܐܬܪܐ ܕܐܡܪܝܟܐ ܘܗܘܝܢ ܥܡܪܢܐ ܕܡܕܝܢܬܐ ܕܣܢ ܗܘܙܐ. ܓܘ ܫܢܬܐ ܕ2002 ܐܢܐ ܗܘܝܢ ܥܒܘܕܐ ܓܘ foundation، ܘܝܘܢ ܗܘܐ ܢܛܪ ܟܣܦܐ، ܘܐܕܝ ܫܢܬܐ ܕ2020 ܡܢܕܪܫ ܝܘܢ ܥܒܘܕܐ ܓܘ board، ܘܡܫܬܐܠܢܘܬܝ ܝܠܗ chairman ܕmembership committee. ܘܢܝܫܢ ܓܘ membership ܝܠܗ ܩܕ ܚܕ، ܬܢܚ، ܓܫܪܐ ܒܪܚ ܒܝܠ ܗܕܡ̈ܐ ܘܣܢܕܢ̈ܐ ܕfoundation، ܩܪܒܢܚ ܠܗܘܢ ܩܕ ܒܘܫ ܝܕܥܝ ܒܣ ܕfoundation، ܕܐܟܝ ܦܘܠܚܢܐ ܥܒܘܕܝܬܗ ܝܢܐ، ܡܘܕܝ ܝܘܬܪܢ ܡܡܛܝ ܠܗ ܩܐ ܒܢܝ̈ ܐܘܡܬܗ، ܩܐ ܡܢܝ ܒܣܢܕ ܠܗ، ܡܘܕܝ ܫܘܬܐܣ̈ܐ ܦܘܠܚܢܐ ܝܠܗ ܥܡ ܕܝܗ. ܘܦܪܝܫܐܝܬ ܒܐܘܪܚܐ ܕܢܝܢܘܐ magazine ܐܢܐ ܗܡܘܢܐ ܝܘܢ ܩܕ ܡܛܝܐ ܝܠܗ ܩܐ ܟܠܗ ܒܢܝ̈ ܐܘܡܬܢ، ܩܕ ܐܢ ܙܘܕܐ ܡܢ 40 ܫܢ̈ܐ ܠܐ ܟܠܝܬܐ، ܐܢܐ ܟܐ ܚܫܒܢ ܡܐܟ heartbeat، ܡܐܟ ܡܚܝܬܐ ܕܠܒܐ ܕܐܘܡܬܐ ܐܬܘܪܝܬܐ، heartbeat of the Assyrian nation، ܣܒܒ ܡܕܘܥܐ ܝܠܗ ܟܠ issue، ܡܕܘܥܐ ܝܠܗ ܡܘ ܩܘܘܡܐ ܝܠܗ ܓܘ ܕܘܢܝܐ ܕܐܬܘܪ̈ܝܐ ܒܕܗܝ ܥܕܢܐ. ܘܚܕ ܫܘܠܐ ܪܒܐ ܫܦܝܪܐ ܝܠܗ، ܗܠܒܬ ܐܢܐ ܒܬ ܐܬܝ ܡܢ ܒܬܪ ܕܝ ܒܬ ܗܡܙܡܝ ܙܘܕܐ ܒܣ ܢܝܢܘܐ magazine، ܐܝܢܐ ܐܗܐ ܚܕ ܓܫܪܐ ܝܠܗ ܒܝܠ foundation ܘܒܝܠ ܐܘܡܬܢ. ܘܩܐ ܟܠܗ ܐܪܒܥܐ ܩܘܢܓܝ̈ܬܐ ܕܕܘܢܝܐ ܟܐ ܐܙܠ ܘܥܒܘܕܝܬ̈ܐ ܕܠܐ ܐܚܟܝ foundation، ܐܝܢܐ ܚܒܪ̈ܢܐ ܕܟܠܗ ܐܘܡܬܢ ܟܐ ܦܪܣ ܠܗܘܢ ܓܘ ܕܘܢܝܐ. My name is Annie Elias, and I am the daughter of Joel Elias, who was one of the first members or board members of the AFA. And I was born in San Francisco, and I live in Fairfax in Marin County. I was not really involved with the AFA, but growing up, I loved going to the New Year's Eve parties and the picnics, and I participated with my family in all of those events. And I thought of the AFA as a fun, entertaining, social kind of organization. But I wasn't really involved as an adult until a few years ago, my dad passed away. And at that time, my siblings and I decided to make a contribution to AFA in my dad's name. And so I started going to the meetings at that time, and I really was amazed by what the AFA was doing. I had no idea how much support they give to needy Assyrians all over the world. And then the Nineveh magazine, which my dad had at one time been editor of and then assistant editor with Julius Schabas. And that was a huge part of my dad's involvement with the AFA. I just really came to appreciate Nineveh magazine as just a really important periodical. It's one of the, maybe the only, maybe it's unique in that it's still produced on paper, and it is enjoyed. I realized what a wide audience it has and how important it is for bringing Assyrians together all over the world through its subscription. I've been a little bit involved with Nineveh magazine. I wrote an article with my collaborator, Dr. Ruth Kambar, and I have another article coming up. So I've been really enjoying getting involved with Nineveh magazine. ܫܠܡܐ ܥܠܘܟܘܢ، ܐܢܐ ܝܘܢ ჟܐܟ ܟܪܒܚܫܝ، ܗܘܝܐ ܕܐܘܪܡܝ ܝܘܢ، ܓܘ ܐܬܪܐ ܕܐܝܪܢ، ܫܢܬܐ ܕ1975 ܘ76 migrate ܥܒܝܕܢ ܐܬܝܢ ܐܡܪܝܟܐ، ܐܬܪܐ ܕܐܡܪܝܟܐ، ܗܘܝܢ ܓܘ ܟܘܠܘܪܕܘ، ܟܠܝܦܘܪܢܝܐ، ܘܐܕܝܐ ܡܢ ܕܐܗܐ ܫܢܬܐ ܕ2021 ܫܘܪܝܢ ܪܚܛܝ ܘܫܘܠܢܝ ܩܐ Assyrian Foundation of America، ܘܝܘܢ ܚܕ ܗܕܡܐ ܕboard of directors، ܘܫܘܠܝ ܝܠܗ support education، ܝܘܠܦܢܐ، ܘܗܝܪܬܐ ܩܐ cultural activities ܫܘܬܦܘܬܐ. ܫܠܡܐ ܝܠܗ، ܫܩܕܐ ܝܠܗ ܡܢ Assyrian Foundation. ܒܚܕܘܬܐ ܒܥܝܢ ܩܬܘܟܘܢ ܬܝܢܐ ܩܕ ܐܢܐ ܗܘܝܬܐ ܕܒܪܘܓܪܕ ܝܘܢ ܓܘ ܐܝܪܢ، ܚܪܬܐ ܗܠ class 6 ܗܘܝܬܢ ܓܘ ܐܘܪܡܝ، class 12 ܦܘܪܩܬܢ ܓܘ ܐܗܘܙ، 7 ܫܢ̈ܐ ܢܪܣܝܬܐ ܓܘ ܐܒܕܢ، ܚܪܬܐ ܫܢܬ 65 ܐܬܝܬܢ ܠܐܟܐ. ܡܘܕܝ ܦܨܠܐ foundation ܡܘܫܟܚܐ ܠܢ، ܡܢ ܒܬܪ ܡܢ Saudi Arabia ܐܚܢܢ ܕܥܪܢ ܐܬܐ ܠܢ، ܚܕ ܚܕܒܫܒܐ ܚܫ ܠܢ ܥܘܡܪܐ، ܐܝܕܢ ܓܘ basement ܕܥܘܡܪܐ ܕSan Francisco ܝܘܚ ܗܘܐ، ܐܠܗܐ ܡܢܝܚ ܠܗ ܝܘܠܝܘܣ ܫܒܣ، ܐܕܝܐ ܓܘ ܫܡܝܐ ܝܠܗ، ܐܬܐ ܠܗ ܣܒܒ ܓܘ ܚܠܝܠܢ ܗܘܝܐ ܝܗܘܐ، ܐܬܐ ܠܗ ܒܘܩܪܗ ܡܢܝ ܡܢ ܒܒ، ܒܥܝܬܘܢ ܗܘܝܬܘܢ ܗܕܡܐ ܕfoundation؟ ܗܠ ܕܗܝ ܥܕܢܐ ܐܢܐ ܠܐ ܝܘܢ ܗܘܐ ܫܡܝܥܬܐ ܒܘܬ ܕܝܗ، ܐܠ ܗܠܒܬ ܐܡܝܪܢ ܗܝ. ܫܠܡܐ ܥܡܘܟܘܢ، ܫܡܝ ܝܠܗ ܪܡܢ ܐܕܡ. ܐܢܐ ܝܘܢ ܚܕ ܗܕܡܐ ܕAssyrian Foundation of America. ܐܢܐ ܐܬܝܐ ܝܘܢ ܡܢ ܟܪܟܘܟ، ܡܕܝܢܬܐ ܕܟܪܟܘܟ، ܡܢ ܐܬܪܐ ܕܥܝܪܩ. ܐܢܐ ܘܐܒܗܝ ܟܠܢ ܫܢܝ ܠܢ ܠܐܟܐ ܓܘ ܐܡܪܝܟܐ ܫܢܬܐ ܕ70، ܘܐܒܗܝ، ܒܒܝ ܘܐܚܘܢܝ ܘܚܠܘܝ ܟܠܗ ܗܘܝܐ ܝܢܐ ܗܕܡ̈ܐ ܓܘ ܐܝܐ Assyrian Foundation. ܐܢܐ، ܐܝܕܢ ܝܡܝ ܝܗܘܐ ܓܘ welfare، ܡܘܥܒܪܐ ܩܬܝ ܩܕ ܗܘܢ ܗܝܪܢܐ، ܘܒܬܪ ܗܕܐ ܫܩܝܠ ܗܘܐ ܠܝ ܗܘ position ܕwelfare department. ܫܘܬܐܣܐ ܐܝܬܠܗ ܢܝܫܐ ܪܒܐ ܛܒܐ، ܐܝܟ ܒܝܕܥܝܐ ܝܬܘܢ، ܚܕܪܝܐ ܗܝܪ̈ܝܬܐ ܥܘܕܪܢܝܐ ܝܗܒܐ ܝܠܗ ܩܐ ܒܢܝ̈ ܐܘܡܬܢ، ܚܕܟܡܐ ܦܪܝܫܐܝܬ ܓܘ ܥܝܪܩ، ܘܐܬܪ̈ܘܬܐ ܐܚܪ̈ܢܐ ܕܡܫܚܛܐ ܗܘܝܐ ܝܢܐ ܓܘ عمان، Jordan، ܘܒܝܪܘܬ، لبنان، ܘܬܘܪܟܝܐ، ܘܐܪܡܝܢܝܐ. ܚܕܪܝܐ ܐܢܫ̈ܐ ܐܝܬܠܢ ܣܢܝܩ̈ܐ. ܗܘܝ ܒܣܝܡ̈ܐ ܣܢܕܢ̈ܐ ܕܐܗܐ ܫܘܬܐܣܐ، ܡܢ ܗܕܡ̈ܐ، ܡܢ ܣܢܕܢ̈ܐ، ܗܡܫܐ ܗܝܪܢܐ ܩܐ ܕܐܗܐ ܫܘܬܐܣܐ، ܩܕ ܡܡܛܚ ܠܗ ܗܝܪܬܐ ܩܐ ܕܐܢܝ ܐܢܫ̈ܐ ܕܝܢ ܣܢܝܩ̈ܐ ܒܢܝ̈ ܐܘܡܬܢ. ܪܒܐ ܐܚܪܢܐ ܐܝܟ ܕܗܘܡܙܡ ܠܗܘܢ ܡܩܕܡ ܕܝܝ، ܐܝܬܠܢ ܡܓܠܬܐ ܕܢܝܢܘܐ ܝܠܗ ܚܕ، ܐܝܟ ܬܢܚ، ܚܕ ܝܠܗ ܩܠܐ ܕܫܘܬܐܣܐ ܕfoundation. ܟܐ ܡܛܝܐ ܩܐ ܟܠܗ ܒܢܝ̈ ܐܘܡܬܢ، ܙܘܕܐ ܡܢ 700، 800 ܐܨܚܝ̈ܬܐ ܐܝܬܠܢ ܡܫܬܪܟܢ̈ܐ، ܐܢܝ ܝܢܐ ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܓܘ ܝܘܪܘܦ، ܘܓܘ ܐܬܪܐ. ܐܝܬܠܢ ܪܒܐ، ܪܒܐ ܒܫܬܗܘܪܐ ܝܘܚ ܩܕ ܡܢ ܫܢܬܐ 1977 ܗܠ ܐܕܝܐ ܗܠܐ ܝܠܗ ܒܨܡܢܬܐ. ܫܘܪܝܐ ܠܗܘܢ ܫܢܬܐ 77 ܩܪܚ ܗܘܐ ܠܗ Nineveh West. ܐܝܬܐ ܚܪܬܐ ܒܪ ܝܘܐܝܠ ܒܒܐ ܐܬܐ ܠܗ، ܗܘܐ ܠܗ ܣܝܘܡܐ، ܫܘܚܠܦܐ ܠܗ ܫܡܐ ܠܢܝܢܘܐ. ܘܡܢ ܕܗܝܓܗ ܫܢܬܐ 78 ܗܘܐ، ܒܚܫܒܢ 79، ܗܘܐ ܠܗ ܢܝܢܘܐ، ܠܐ، ܫܘܚܠܦܐ ܠܗ ܫܡܐ، ܘܗܠ ܐܕܝܘܡ، ܐܕܝܐ ܡܝܩܪܬܐ ܕܟܬܘܪ ܢܝܢܘܐ ܡܪܗܐ ܝܠܗ ܣܝܘܡܬܐ ܕܐܗܐ ܡܓܠܬܐ ܕܝܢ، ܐܝܬܠܗ ܗܝܪܢܐ ܪܒܐ، ܗܝܪܝ ܠܗ ܒܝܗ. ܐܝܬ ܡܓܕ ܐܝܬܠܢ ܪܒܐ ܡܚܒܪܝܬܐ، ܐܝܬܠܢ articles ܟܬܒܚ ܩܐ ܒܢܝ̈ ܐܘܡܬܢ، ܘܐܝܬ ܡܓܕ ܪܒܐ ܗܝܪܢܬܐ ܝܠܗ ܩܕ ܡܡܛܚ ܠܗ. ܕܐܟܝ ܝܕܥܝܬܘܢ، Assyrian Foundation of America ܡܢ ܫܢܬܐ ܕ1964 ܫܘܬܐܣܬܐ ܝܠܗ، ܘܫܢܬܐ ܕ1977 ܙܐ ܘNineveh Magazine ܦܝܫܐ ܝܠܗ ܦܪܝܣܐ ܓܘ ܟܠܗ ܩܘܢܓܝܬ̈ܐ ܕܕܘܢܝܐ. ܘܚܕ ܫܘܠܐ ܕܓܘܪܐ ܕAssyrian Foundation ܥܒܕܐ ܝܠܗ ܣܢܕܬܐ ܕܝܘܠܦܢܐ ܘܗܝܪܬܐ ܩܐ ܕܐܢܝ ܐܢܫ̈ܐ ܕܣܚܣܘܝܐ ܝܢܐ ܝܢ ܟܠܘܫܐ ܝܢܐ ܝܘܠܦܢܐ، ܕܪܓܐ ܫܩܠܝ ܠܗ، ܓܘ ܕܐܢܝ ܕܪ̈ܓܐ ܥܠܝ̈ܐ ܡܛܝ ܠܗ ܘܫܩܠܝ ܠܗ. ܘܚܕ ܫܘܠܐ ܕܓܘܪܐ ܕܐܢܐ ܥܒܕܘܢ ܘfoundation ܒܣܢܕܐ ܝܠܗ ܝܢ ܐܗܐ ܥܘܕܠܐ، ܐܚܢܢ ܟܐ ܡܫܟܚܚ ܝܢ ܐܢܫ̈ܐ ܐܚܪ̈ܢܐ ܟܐ ܡܫܟܚܝ ܠܗ ܩܬܢ، ܐܢ ܕܒܩܪܝܐ ܝܢܐ، ܣܚܣܘܝܐ ܝܢܐ ܒܚܬ Assyriology، ܝܢ ܕܪܓܐ ܥܠܝ̈ܐ ܐܝܟ PhD ܝܢ doctorate ܒܫܩܠܐ ܝܢܐ ܓܘ Assyriology، ܝܢ historical ܗܘܝܢܝ، ܝܢ cultural ܗܘܝܢܝ، ܝܢ ܝܘܠܦܢܐ educational ܗܘܝܢܝ، ܡܢ ܕܐܢܝ ܬܠܬܐ ܦܘ̈ܐ، ܝܢ ܕܐ ܦܘ̈ܐ ܦܪ̈ܝܫܐ ܦܪ̈ܝܫܐ. ܬܪܝ ܐܢ ܐܚܢܢ ܝܕܥܚܢ ܗܕܟܐ ܐܢܫ̈ܐ ܐܝܬܢ ܓܘ ܐܝܟܐ ܕܕܘܢܝܐ ܗܘܝܢܝ ܘܡܕܥܝ ܠܗ ܓܢܝܗܝ ܩܬܢ، ܘܐܗܐ foundation ܚܕ support ܟܐ ܥܒܕܢܝ ܩܐ ܕܐܢܝ ܐܣܟܘܠܝ̈ܐ ܝܢ ܥܠ ܕܗܘ ܕܪܓܐ ܡܛܝܢܝ. ܐܗܐ support ܕܝܢ ܐܦܢ ܠܐ ܝܠܗ ܪܒܐ ܙܘܙܢܐܝܬ ܓܘܪܐ، but ܝܠܗ ܚܕ ܡܨܝܐ ܝܢ ܗܝܘܪܐ ܝܠܗ ܩܐ ܕܐܢܝ ܐܣܟܘܠܝ̈ܐ ܡܛܝ ܥܠ ܕܗܘ ܢܝܫܐ ܕܒܥܝܐ ܝܢܐ ܬܡܡܝ ܠܗ. ܗܠܒܬ ܟܐ ܓܪܫܐ ܒܠܟܐ 2، 3 ܝܢ 4 ܫܢ̈ܐ، ܘܚܕܟܡܐ ܓܗ̈ܐ ܗܘܝܬܐ ܝܠܗ 5 ܫܢ̈ܐ، ܟܐ ܓܪܫܢܝ ܥܠ ܢܝܫܐ ܡܛܝܢܝ، ܘܐܗܐ foundation ܐܝܕܐ ܠܐ ܓܪܫܢܝ ܡܢܗ ܗܠ ܥܠ ܕܗܘ ܐܡܓܐ ܡܛܝܢܝ. ܒܚܕܐ ܐܘܪܚܐ ܐܚܪܬܐ ܙܐ، ܐܢܝ ܕܩܪܝܐ ܝܢܐ ܘܡܛܝܐ ܝܢܐ ܥܠ ܐܡܓܐ، ܘܗܝ PhD ܫܩܝܠܐ ܝܢܐ، ܒܕܪܐ ܝܢܐ، ܘܩܐ ܕܐܗܐ foundation ܚܕ ܣܬܘܢܐ ܓܘܪܐ ܗܘܝܐ ܝܢܐ ܩܐ ܡܕܥܬܐ ܕfoundation، ܫܘܠܐ ܕfoundation، ܩܐ ܟܠ ܒܢܝ̈ ܐܘܡܬܢ ܥܠ ܩܘܢܓܝܬ̈ܐ ܕܕܘܢܝܐ. The club has been really quite enjoyable, and I noticed that we have worked quite hard to try to contribute to the Assyrians who are struggling now in the Middle East, and also for the scholarships to help other students to encourage the studies of the Assyriology. ܐܚܢܢ ܓܪܘܒܚ ܐܕܝܐ ܒܘܫ ܙܘܕܐ ܩܕ ܡܥܒܕܚ ܐܢ ܗܕܡ̈ܐ ܕܝܢ ܩܕ ܐܗܐ ܣܢܕܬܐ ܩܕ ܟܠ ܫܢܬܐ ܬܡܡܝ ܠܗ ܩܬܢ، ܡܕܟܪܚ ܠܗܘܢ ܩܕ، ܘܐܢ ܩܕ ܚܕܟܡܐ ܒܪܝܐ ܦܝܠܐ ܝܢܐ ܡܣܒܒ ܟܠܢ ܒܠܝܓܐ ܝܘܚ ܓܘ ܕܐܗܐ ܐܬܪܐ ܘܗܣܢܝ ܝܠܗ ܩܕ ܚܕܟܡܐ ܡܢܕܝܢ̈ܐ ܒܣܝܡܐ ܡܢܫܝܚ، ܡܕܟܪܚ ܠܗܘܢ ܩܕ ܐܗܐ ܣܢܕܬܐ ܬܡܡܝ ܠܗ، ܘܓܪܘܒܚ ܩܕ ܡܙܝܕܚ ܠܗܘܢ ܐܢ ܗܕܡ̈ܢ. ܐܝܬܢ ܬܚܡܢܝܬ̈ܐ ܐܚܢܢ ܐܝܬܠܢ regular ܗܕܡ̈ܐ ܩܕ ܐܝܬܠܗܘܢ ܗܩܘܬܐ ܕܝܗܒܠܬܐ ܕvote، ܘܐܝܬܠܢ associate، ܘܐܝܬܠܢ students. ܘܐܝܬܠܢ ܬܚܡܢܬܐ ܩܕ، ܗܠܒܬ ܐܗܐ ܚܕ ܫܘܬܐܣܐ ܝܠܗ ܩܕ ܓܘ ܟܠܝܦܘܪܢܝܐ ܫܘܬܐܣ ܠܗ، ܘregular voting members ܓܪܓ ܗܘܝ ܗܕܡ̈ܐ ܕܐܘܚܕܢܐ ܕܟܠܝܦܘܪܢܝܐ. ܐܝܢܐ ܐܝܬܠܢ ܬܚܡܢܬܐ ܒܠܟܐ ܕassociate members ܡܨܚ ܓܪܘܣܚ ܠܗܘܢ، ܘܐܗܐ base ܕܝܢ ܩܕ ܐܝܬܠܢ ܡܪܘܚܚ ܠܗ، ܘܐܝ ܗܘܝܐ ܒܕܪ ܡܢ ܐܘܚܕܢ̈ܐ ܦܪ̈ܝܫܐ ܕܐܡܪܝܟܐ، ܒܠܟܐ ܙܐ ܡܢ ܐܬܪ̈ܘܬܐ ܐܚܪ̈ܢܐ ܚܙܚ ܐܗܐ ܒܗܡܙܡܚ ܠܗ. ܘܐܢܢܩܝܬܐ ܝܠܗ ܩܕ ܩܪܒܢܚ ܠܗܘܢ ܗܡܫܐ ܐܢܐ ܗܕܡ̈ܐ ܕܝܢ، ܗܘܝ ܚܒܪܐ ܡܛܐ ܩܬܝܗܝ، ܗܡܫܐ up to date ܕܐܟܝ ܬܢܚ ܗܘܝ ܩܕ ܥܒܕܝܬ̈ܐ foundation ܘܫܘܠܢ foundation ܗܡܫܐ ܝܕܥܝ ܡܘ ܥܒܕܢܐ، ܐܬܝ ܥܠ ܓܡܥܝܬ̈ܐ ܘNineveh magazine ܥܕܢܐ ܡܛܐ ܩܬܝܗܝ. I have just one short story to tell you involving Nineveh magazine and some recent activity with the board. So a while ago, we had a meeting, and President Sargon Shabas said, "You know, we have all these back issues of Nineveh magazine, you know, accumulating in our storage unit for decades. And what are we gonna do with them? There are so many of them. And they're taking up the entire storage unit." And then a few weeks later, coincidentally, I got an email from Esther Lang at Ashurbanipal Library, and she said, "There's an artist, Michael Rakowitz, who lives in Chicago, who is wondering if we know anyone at Nineveh Magazine, because he is creating, reproducing, recreating sculptures and reliefs, Assyrian sculptures and reliefs that were destroyed over the last decade. And he is reproducing them, and he is using paper to create them. And you might have seen the lamassu that he installed in Trafalgar Square. That was one of his pieces. And he was wondering if there were any Nineveh magazines available for his project. So this was just a perfect coinciding, and we some members of the board, we went and we sent 36 boxes of old Nineveh magazines to Michael Rakowitz, who is using them to create these sculptures. And so they'll be enshrined in this really wonderful way, you know, forever as a sort of legacy of what they, you know, of those sculptures. Those lost sculptures will now be recreated, reappeared, as he says, using Nineveh magazine. And this just seemed like a perfectly poetic use of the magazine. And of course, if it had been digital only, that would never have occurred. So the idea of having a relic, an actual object that holds memories and contains community, our community, our culture, that brings us together, to have that as an actual object holding those memories seems really important to me. ܗܘ ܦܐܘܐ ܐܚܪܢܐ ܕܐܚܢܢ support, foundation support ܟܐ ܥܒܕܐ ܠܗ، ܝܠܗ cultural. Cultural foundation، ܫܘܠܢܐ ܕcultural ܐܚܢܢ ܐܘܡܬܢܐܝܬ ܟܐ ܣܢܕܚ ܠܗ، ܗܘܝܢܐ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܬܢ ܦܪ̈ܨܘܦܐ ܝܢ ܪܒܐ ܚܘܪܙܐ ܦܪ̈ܝܫܐ ܟܐ ܗܘܝ ܠܗ ܩܐ ܡܠܦܬܐ ܕculture ܕܐܬܘܪ̈ܝܐ، ܩܐ ܢܘܟܪ̈ܝܐ ܝܢ ܐܡܪܝܟܝ̈ܐ ܝܢ ܝܘܪܘܦܢܝ̈ܐ ܝܢ ܟܠ ܩܘܢܓܝ̈ܬܐ ܕܕܘܢܝܐ ܕܐܟܝ ܕܐܡܝܪܝ، ܘܟܐ ܗܘܝ ܠܗ ܪܒܐ project ܦܪ̈ܝܫܐ. ܘܐܚܢܢ ܐܢ ܝܕܥܚ ܒܣ ܕܐܢܝ project ܕܗܘܝܐ ܝܠܗ، ܝܕܥ ܓܘ ܐܬܪܐ ܕܥܝܪܩ، ܐܢ project ܕcultural ܗܘܝܐ ܝܠܗ، ܐܚܢܢ ܟܐ ܣܢܕܚ ܠܗ. Foundation ܟܐ ܣܢܕܐ ܠܗ ܘܐܕܐ ܚܕ ܦܐܘܐ ܝܠܗ، ܝܢ ܐܢܐ ܟܐ ܗܘܝ ܠܝ ܚܕ ܐܝܕܐ ܓܘܗ ܝܢ ܨܚܨܚ ܥܠܗ، ܝܕܥܚ ܡܢܝ ܝܢܐ، ܡܘܕܝ ܫܘܠܢ̈ܐ ܒܥܒܕܐ ܝܢܐ، ܝܢ ܐܡܨܚ ܒܚܕܐ ܐܘܪܚܐ ܐܡܨܚ ܣܢܕܚ ܠܗ. ܫܟܝܪܐ ܐܠܗܐ، ܐܝܐ welfare ܟܐ ܐܬܝ ܠܗ ܙܘܙ̈ܐ ܡܢ ܗܕܡ̈ܐ ܘܐܢܫ̈ܐ ܐܚܪ̈ܢܐ ܘcompany ܩܕ ܐܢ ܙܘܙ̈ܐ ܕܝܠܗ، ܐܚܢܢ ܝܘܚ 501(c)(3) organization. So ܐܢ ܟܠ ܙܘܙ̈ܐ ܕܐܢܫ̈ܐ ܕܒܚܝ ܠܗܘܢ ܝܢܐ ܩܐ tax deductible. ܘܕܗܝ ܥܕܢܐ ܕܐ، so ܡܘܕܝ ܒܐܬܝܐ ܝܠܗ ܩܬܢ، ܥܕܢܐ ܕܡܨܝܚ ܗܝܪܚ ܐܢܫ̈ܐ ܚܕܪ̈ܘܢܐ ܕܕܘܢܝܐ، ܚܕܪ̈ܘܢܐ ܓܘ ܐܬܪܐ، ܗܝܪܚ ܐܢܫ̈ܐ ܬܡܐ. ܫܘܠܝ ܝܠܗ ܥܕܢܐ ܟܐ ܝܗܘܐ ܩܕܡܬܐ ܐܢܫ̈ܐ ܫܕܪܝ ܗܘܘ ܟܬܒ̈ܐ، ܐܚܪܢܐ ܐܕܝܐ ܐܢܝ ܝܘܡܢ̈ܐ ܒܘܫ ܙܘܕܐ ܟܠ ܡܢܕܝ ܝܠܗ ܒ computer، ܐܝܬܪ ܝܩܒܠܚ emails، ܘܫܘܠܝ ܝܠܗ ܩܕ ܚܙܢ ܡܐ ܝܠܗ ܣܢܝܩܐ، ܘܥܕܢܐ ܕ ܗܡܙܡܚ ܠܗ ܡܢ ܗܕܡ̈ܐ، ܡܢ officers ܕAFA ܩܕ ܚܙܚ ܟܡܐ ܟܐ ܡܨܚ ܝܗܒܚ ܩܐ ܕܐܢܝ ܕܝܢܐ ܣܢܝܩܐ. Foundation، ܐܢ ܫܘܠܢ̈ܐ ܩܕ ܥܒܕܐ ܝܠܗ ܓܘ ܐܘܡܬܐ ܪܒܐ ܐܢܢܩܝܐ ܝܢܐ، ܘfoundation ܠܐ ܝܠܗ ܚܕ ܫܘܬܐܣܐ ܐܚܟܝ local، ܦܘܠܚܢܐ ܝܠܗ ܓܘ ܟܠ ܕܘܢܝܐ. ܘܝܗܒܠ ܝܘܬܪܢܐ ܩܐ ܒܢܝ̈ ܐܘܡܬܢ، ܠܐ ܐܚܟܝ ܓܘ ܕܐܗܐ ܐܬܪܐ، ܩܐ ܐܣܟܘܠܝ̈ܐ ܕܝܢ ܒܣܢܕܐ ܝܠܗ ܩܐ ܚܕܟܡܐ ܥܒܘܕܝܬ̈ܐ، ܐܝܢܐ ܓܘ ܐܬܪܐ ܒܓܢܗ، ܓܘ ܒܝܬ ܢܗܪܝܢ، ܚܕ ܕܪܓܐ ܥܒܘܕܬܐ ܝܠܗ foundation، ܘܒܣܢܕܐ ܝܠܗ ܩܐ ܣܢܝܩܘܝܬ̈ܐ ܩܕ ܬܡܐ ܐܝܬܠܢ، ܒܣܢܕܐ ܝܠܗ ܩܐ ܥܒܘܕܝܬ̈ܐ ܡܪܕܘܬܢܝ̈ܐ، ܒܣܢܕܐ ܝܠܗ ܩܐ ܐܣܟܘܠܝ̈ܐ ܕܝܢ ܬܡܐ، ܩܐ ܡܪܕܘܬܐ ܘܝܘܠܦܢܐ. ܘܐܢܢܩܝܬܐ ܝܠܗ ܩܕ ܟܡܐ ܕܒܘܫ ܣܢܕܢܐ ܗܘܝ ܠܗ foundation، ܐܢ ܬܐ ܫܘܠܢ̈ܐ ܒܘܫ ܡܢܬܝܢ̈ܐ ܒܬ ܗܘܝ، ܒܘܫ ܫܦܝܪ̈ܐ ܒܬ ܗܘܝ ܘܡܨܝܐ ܡܪܘܚܐ ܠܗܘܢ. ܘܕܐܟܝ ܕܐܡܝܪܝ، ܐܢܐ ܐܝܬܠܝ ܛܥܢܬ ܡܢܬܐ ܐܝܩܪܐ ܡܢ ܟܠ ܗܕܡ̈ܐ ܘܣܢܕܢ̈ܐ، ܘܒܗܝܒܝ ܝܘܢ ܩܕ ܐܚܢܢ ܒܘܫ ܒܩܪܒܢܚ ܠܘܟܘܢ ܥܠ ܕܐܗܐ ܫܘܬܐܣܐ، ܘܒܘܫ ܡܪܘܚܚ ܠܗ ܒܝܣ ܕܝܢ ܘܗܕܡ̈ܐ ܘܣܢܕܢ̈ܐ. ܒܚܝܠܐ ܕܐܠܗܐ. ܠܘ ܒܚܝܢܐ ܗܠܒܬ ܩܐ ܫܘܠܢܐ ܡܪܕܘܬܢܝܐ ܘܒܣܝܡܐ ܡܝܩܪܐ ܓܐܟ ܟܪܒܚܫܝ ܝܠܗ ܬܫܒܪܢܐ ܕܝܢ ܩܐ ܕܐܢܝ ܫܘܠܢ̈ܐ ܐܫܝܬܐ، ܘܡܩܕܡܬܗ ܝܗܘܐ ܕܟܬܘܪ ܪܘܒܪܬ ܟܘܪܘܟܝܢ ܘܐܚܪ̈ܢܐ. ܡܓܕ ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܣܢܕܚ ܩܐ ܒܢܝ̈ ܐܘܡܬܢ ܕܝܢܐ ܒܥܝ ܩܪܝ ܕܪܓܐ ܥܠܝܐ، ܒܕܪܓܐ ܕAssyriology، PhD. ܣܢܝܩܬܐ ܝܠܗ ܐܚܢܢ ܓܢܢ ܕܝܢ، ܐܢܫ̈ܐ ܕܝܢ، ܒܢܝ̈ ܐܘܡܬܢ ܗܘܝ ܠܕܐܗܐ ܕܪܓܐ، ܩܕ ܡܨܝ ܡܡܛܝ ܠܗ، ܬܢܚ، ܩܐ ܕܐܢܝ، ܩܐ ܢܘܟܪ̈ܝܐ، ܡܢܝ ܝܢܐ ܐܬܘܪ̈ܝܐ، ܘܬܫܥܝܬܐ ܝܗܒܝ ܠܗ ܕܘܙ ܩܬܝܗܝ. ܘܒܕܗܝ ܥܕܢܐ ܗܠܒܬ ܐܝܬܠܢ ܚܕܟܡܐ ܫܘܠܢ̈ܐ ܡܪܕܘܬܢܝ̈ܐ ܥܒܕܚ ܠܗܘܢ، ܐܝܟ ܩܡ ܚܕܟܡܐ ܫܢ̈ܐ ܝܗܘܐ ܓܘ ܠܢܕܢ، ܐܝܬ ܗܘܐ ܠܢ ܚܕ ܕܢܐ ܡܫܬܘܬܐ، ܝܗܘܐ ܐܫܘܪܒܢܝܦܠ، ܓܘ library ܬܡܐ ܕܠܢܕܢ، ܥܒܕ ܠܗܘܢ ܚܕ ܕܪܝܐ، ܐܚܢܢ ܝܘܚ ܗܘܐ ܚܕ ܡܢ ܣܢܕܢ̈ܐ ܕܐܗܐ ܚܘܪܙܐ، ܕܡܓܕ ܪܒܐ ܫܘܗܪܐ ܗܘܐ ܩܐ ܒܢܝ̈ ܐܘܡܬܢ، ܩܐ ܟܠܗ ܕܘܢܝܐ ܝܕܥ ܠܗܘܢ ܡܢܝ ܝܢܐ ܐܬܘܪ̈ܝܐ ܐܘܡܐ ܕܝܗܘܐ ܚܝܫܐ ܬܡܐ ܓܘ ܝܘܪܘܦ. ܐܕܝܐ ܐܚܪܢܐ ܐܝܬܠܢ ܒܚܝܠܐ ܕܐܠܗܐ ܡܨܚ ܐܫܝܬܐ ܓܪܘܒܚ ܗܝܪܚ ܩܐ، ܐܝܬܠܢ ܪܒܐ، ܬܢܚ، documents ܒܘܬ ܐܬܘܪ̈ܝܐ ܕܐܫܝܬܐ، ܒܥܝܚ ܐܚܢܢ ܡܙܝܕܚ، ܝܗܒܚ جرأة، ܐܝܬܠܢ ܦܠܚܚ ܡܢ ܡܝܩܪܐ ܢܪܣܝ ܕܝܘܝܕ، ܩܕ ܝܠܗ ܚܕ ܡܢ ܬܫܒܪ̈ܢܐ ܕܝܠܗ ܡܘܬܒܢܐ ܩܐ ܠUC Berkeley Bancroft Library، ܒܥܝ ܓܡܥܝ ܚܕܟܡܐ ܡܢܕܝܢ̈ܐ ܕܐܬܘܪ̈ܝܐ ܕܝܢ ܟܬܝܒ̈ܬܐ، ܐܢܫ̈ܐ ܕܝܢܐ ܦܠܝܚܐ ܓܘ ܕܐܗܐ Bay Area ܘܫܘܦܢ̈ܐ ܐܚܪ̈ܢܐ، ܩܕ ܦܝܫܝ digitize ܥܒܝܕܐ، ܦܝܫܝ ܡܘܚܙܝܐ ܩܐ ܟܠܗ ܕܘܢܝܐ. ܣܒܒ ܐܝܟ ܒܝܕܥܝܐ ܝܬܘܢ UC Berkeley ܚܕ ܫܘܬܐܣܐ ܦܝܫܢܐ، ܐܢܢܩܝܬܐ ܝܠܗ ܩܕ ܐܘ ܕܒܥܝܬ ܥܒܕ ܚܕ ܕܢܐ، ܬܢܚ research، ܩܕ ܡܫܟܚ ܒܘܬ ܐܘܡܬܢ، ܐܝܟܐ ܝܢܐ، ܡܘ ܝܢܐ ܥܒܕܐ ܓܘ Bay Area ܘܫܘܦܢ̈ܐ ܐܚܪ̈ܢܐ. ܪܒܐ ܐܚܪܢܐ، ܗܝܪ̈ܝܬܐ ܥܘܕܪ̈ܢܝܐ، ܐܚܢܢ ܟܐ ܦܠܚܚ ܡܢ ܪܒܐ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ، ܡܐܟ Assyrian Aid Society، ܡܐܟ Assyrian for Education، ܡܐܟ ICRC، ܘܫܘܬܐܣ̈ܐ ܐܚܪ̈ܢܐ ܓܘ ܝܘܪܘܦ، ܩܕ ܡܡܛܝܚ ܠܗ ܗܝܪܬܐ ܐܝܟ ܕܣܢܝܩܬܐ ܝܠܗ. ܕܡܓܕ ܝܐ ܚܕ ܫܘܗܪܐ ܝܠܗ ܩܬܢ ܩܕ ܐܚܢܢ ܣܢܕܚ ܐܘܕܠܐ، ܩܕ ܗܝܪܚ ܠܗܘܢ ܒܢܝ̈ ܐܘܡܬܢ ܐܝܟ ܕܝܢܐ. ܗܕܟܐ ܓܗܐ ܠܐ ܝܘܚ ܒܫܡܥܐ، ܐܢܝ ܫܘܬܐܣ̈ܐ ܐܚܪ̈ܢܐ ܒܫܡܥܐ ܝܢܐ ܚܒܪܐ ܡܛܝܐ ܝܠܗ ܠܢܬܝܗܝ، ܒܝܕܥܝܐ ܝܢܐ ܫܘܬܐܣܐ ܐܬܘܪܝܐ ܕܐܡܪܝܟܐ ܐܝܬܠܗ ܡܨܝܬܐ ܗܝܪܐ، ܟܐ ܛܠܒܝ ܡܢܢ ܩܕ ܗܝܪܚ ܠܗܘܢ. ܗܘ ܡܢܕܝ ܟܡ ܨܦܝܝ ܩܕ ܐܢܐ ܡܨܝܬܢ ܩܐ foundation ܥܒܕܢ، ܐܢܐ ܒܚܫܒܢ ܩܕ ܬܪܝ ܡܢܕܝܢ̈ܐ ܓܘ ܚܝܠܝ ܟܐ ܝܗܘܐ، ܚܕ ܟܐ ܒܥܝܢ ܗܘܐ ܐܝܟܐ ܕܐܙܠܢ ܗܘܐ، ܗܕܡ̈ܐ ܡܫܟܚܢ ܗܘܐ ܩܐ foundation. Okay؟ ܒܟܠ ܬܦܩܢ ܗܘܐ، ܬܦܘܬ ܠܝܬ ܗܘܐ ܩܐ ܕܝܝ. ܣܡܐ ܙܘܕܐ ܥܕܢܐ ܕܐܢ ܟܐ ܐܙܠܢ ܗܘܐ ܩܐ federal convention، ܗܘ ܒܣܝܡܐ ܡܝܩܪܐ ܣܪܓܘܢ ܫܒܣ، ܗܡܫܐ ܟܐ ܝܗܒܠ ܗܘܐ ܠܝ ܪܒܐ ܡܓܠܝܬ̈ܐ ܕܢܝܢܘܐ. ܐܢܐ ܟܐ ܠܒܠܢ ܗܘܐ ܠܗܘܢ ܡܢܝ، ܘܟܐ ܝܗܒܢ ܗܘܐ ܩܬܝܗܝ، ܘܬܝܢ ܗܘܐ ܩܕ ܗܕܡ̈ܐ ܗܕܟܐ ܗܘܝܬܘܢ، ܘܡܓܠܝܬ̈ܐ ܕܢܝܢܘܐ ܐܚܟܝ ܐܢ ܒܥܝܬܘܢ ܬܪܬܘܢ ܠܝ. ܗܘ ܡܢܕܝ ܐܚܪܢܐ ܩܕ ܐܕܝܐ ܦܪܝܫ ܠܗܘܢ ܩܐ ܕܝܝ ܩܕ ܗܘܝܢ foundation ܩܕ ܗܢܐ social chair. ܬܪܝ ܡܢܕܝܢ̈ܐ ܟܐ ܚܫܒܢ ܗܘܐ، ܚܕ ܡܢܗ ܩܕ ܐܡܪܝ ܩܕ ܗܕܡ̈ܐ ܦܪܫܢ، ܗܘ ܐܚܪܢܐ ܝܗܘܐ ܩܕ ܗܝ ܡܫܬܘܬܐ ܕܩܕ ܟܐ ܡܪܝܙܚ ܗܘܐ ܠܗ، ܐܝܟܐ ܕܗܘܝܐ ܗܘܐ، ܟܐ ܓܪܒܢ ܗܘܐ ܩܐ ܕܐܢ ܐܢܫ̈ܐ ܕܩܕ ܟܐ ܐܬܝ ܗܘܘ، ܗܘܝ ܗܘܘ ܚܕܝܐ. ܐܝܬܐ ܐܗܐ ܚܕܘܬܐ، ܐܢ ܗܘܝܐ ܗܘܐ decoration، ܝܐ ܗܘܝܐ ܐܟܠܬܐ، ܘܗܡܫܐ ܕܐܟܐ ܚܘܪܙܐ ܨܦܝܝ ܟܐ ܥܒܕܢ. ܗܠܒܬ، ܡܘܕܟܪܬܐ ܝܗܘܐ ܩܕ، ܝܥܢܝ، ܐܚܢܢ ܓܪܘܒܚ، ܩܐ ܕܐܫܝ ܕܒܐܬܝܐ ܐܝܬܠܢ ܚܘܪܙܐ ܡܝܩܪܬܐ ܐܢܝ ܐܠܝܣ ܡܘܕܟܪܐ، ܩܕ ܐܢܐ ܡܓܠܝܬ̈ܐ ܕܢܝܢܘܐ ܕܝܗܘܐ ܦܝܫܐ ܙܘܕܐ، ܐܝܬܠܢ ܚܕ ܕܢܐ ܬܪܡܝܬܐ ܕܗܘܝܐ ܓܘ ܫܝܟܓܘ ܒܚܝܠܐ ܕܐܠܗܐ، ܕܗܘܝܐ ܡܢܬܝܢܬܐ، ܘܩܕ ܐܢܐ ܡܓܠܝܬ̈ܐ ܕܢܝܢܘܐ ܥܬܝܩܐ ܕܐܝܬ ܗܘܐ ܠܢ ܙܘܕܐ ܦܝܫܐ، ܦܝܫܝ ܡܘܦܠܚܐ ܩܐ ܕܐܗܐ ܫܘܠܐ، ܐܝܟ ܕܡܘܕܟܪܐ ܡܝܩܪܬܐ ܐܢܝ. ܗܠܒܬ ܗܘܝ ܟܠ ܥܒܘܕ̈ܐ ܕܠܐܟܐ ܐܝܬܠܢ، ܗܘܝ ܒܣܝܡ̈ܐ، ܘܗܠܒܬ ܥܒܘܕ̈ܐ ܕܕܒܪ، ܦܪܝܫܐܝܬ ܕܝܢܐ ܦܪܝܫܐ ܡܢܢ، ܚܕܟܡܐ ܥܒܘܕ̈ܐ ܕܝܢܐ ܒܝܕܥܝܐ ܝܬܘܢ ܡܢܝܗܝ ܗܘܐ، ܡܝܩܪܐ ܝܘܐܝܠ ܒܒܐ، ܡܝܩܪܐ ܣܡ ܓܝܟܘܒ ܫܘܪܝܐ ܠܗ، ܡܝܩܪܐ ܓܘ ܐܠܝܣ، ܝܘܠܝ ܫܒܣ، ܚܕܪܝܐ ܐܝܬ ܗܘܐ ܠܢ ܦܠܝܚܐ ܝܢܐ ܓܘ ܕܐܗܐ ܫܘܬܐܣܐ، ܩܐ ܕܐܕܝܘܡ ܝܘܡܐ ܡܛܝ ܠܗ ܠܕܐܗܐ ܕܪܓܐ ܥܠܝܐ ܓܘ ܒܢܝ̈ ܐܘܡܬܢ، ܐܝܬܠܗ ܫܘܦܐ ܦܪܝܫܐ ܡܢ ܫܘܬܦܘܝܬ̈ܐ ܐܚܪ̈ܢܐ، ܐܢܐ ܒܚܫܒܢ ܣܒܒ ܪܒܐ ܡܣܡܚ ܒܠܐ ܩܕ ܩܕ ܐܚܢܢ ܒܢܝ̈ ܐܘܡܬܢ ܦܝܫܝ ܡܘܩܪܝܐ ܕܪܓܐ ܥܠܝܐ، ܦܝܫܝ ܗܝܪܐ. ܒܘܬ ܗܕܐ ܒܚܫܒܢ أساس ܕܐܗܐ ܫܘܬܐܣܐ ܝܠܗ ܒܢܝܐ ܚܕ أساس ܚܝܠܢܐ، ܘܒܚܝܠܐ ܕܐܠܗܐ ܦܐܫ ܕܐܝܡ. ܗܠܒܬ ܟܠܘܟܘܢ ܒܝܕܥܝܐ ܝܬܘܢ ܫܘܬܐܣܐ ܒܥܝܐ ܠܗ ܗܝܪܬܐ، ܣܢܕܬܐ. ܐܚܢܢ ܓܘܪܒܚ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܡܢ، ܐܝܬܠܢ ܐܕܝܐ ܚܙܪܢ ܒܢܝܢܐ، ܩܕ ܡܝܠܚ ܚܕ ܐܢܐ، ܬܢܚ income ܒܐܬܝܐ ܝܠܗ ܩܬܢ، ܐܘܐ ܡܦܠܘܚܚ ܗܝܘܪܚ ܩܐ ܕܐܢܝ ܣܢܝܩܘܝܬ̈ܐ ܕܝܘܚ ܡܡܠܘܝܐ. ܐܘܐ ܒܣܝܡܐ ܡܝܩܪܐ ܕܢܝ ܩܠܝܬܐ ܝܠܗ ܐܕܝܘܡ ܠܐ ܝܠܗ ܥܡܢ، ܟܐܦܗ ܠܐ ܝܠܗ ܨܦܝܝ، ܐܝܢܐ ܗܠܒܬ ܐܘܢ ܝܠܗ ܚܕ ܡܢ ܬܓܒܪ̈ܢܐ ܕܐܗܐ building ܕܝܢ ܕܝܠܗ ܗܝܘܪ ܒܝܢ. ܗܠܒܬ ܐܕܝܘܡ ܬܪܝ ܥܒܘܕ̈ܐ ܠܐ ܡܨܝ ܠܗܘܢ ܐܬܝ ܗܘܘ، ܡܝܩܪܬܐ ܓܟܝ ܝܠܕܐ، ܝܠܗ ܣܦܪܝܬܐ، secretary foundation، ܡܝܩܪܬܐ ܕܟܬܘܪ ܢܝܢܘܐ ܡܪܗܐ، ܝܠܗ ܣܝܘܡܬܐ ܕܢܝܢܘܐ magazine. ܐܢܝ ܕܐ ܚܘܒܝ ܘܫܠܡܝ ܩܐ ܟܠܘܟܘܢ ܝܗܒܢܐ، ܘܒܣܝܡܐ ܪܒܐ، ܒܚܝܠܐ ܕܐܠܗܐ ܒܚܙܚ ܠܘܟܘܢ ܥܕܢܬ̈ܐ ܐܚܪ̈ܢܐ. ܗܘܝܬܘܢ ܒܣܝܡܐ ܕܗܘܐ ܠܘܟܘܢ ܥܡܢ ܓܘ ܕܐܗܐ ܚܘܪܙܐ. ܐܢ ܒܥܝܬܘܢ ܫܩܠܝܬܘܢ ܒܘܫ ܙܘܕܐ ܡܛܥܢܘܝܬ̈ܐ، ܝܢ ܒܥܝܬܘܢ ܗܝܪܝܬܘܢ ܩܐ Assyrian Foundation of America، ܬܦܘܩܘܢ ܒ assyrianfoundation.org. ܐܢ ܐܝܬܠܘܟܘܢ ܒܘܩܪ̈ܐ ܘܬܚܡܢܝܬ̈ܐ، ܫܕܪܘܢ email ܥܠ info@shamirammedia.com. ܡܢܕܪܫ ܒܛܥܢܢ ܡܢܬܐ ܡܢ ܟܠ ܦܪ̈ܨܘܦܐ ܕܗܘܐ ܠܗܘܢ ܗܝܪܢܐ ܘܗܘܐ ܠܗܘܢ ܚܕ ܣܗܡܐ ܡܢ ܕܐܗܐ ܚܘܪܙܐ. ܗܪ ܒܗܝ ܥܕܢܬܐ ܒܛܥܢܢ ܡܢܬܐ ܡܢ Assyrian Foundation of America ܩܕ ܟܣܒܢܐܝܬ ܗܝܪܐ ܝܢܐ ܩܬܢ ܪܒܐ ܚܘܪܙܢ ܡܩܪܒܚ ܠܗܘܢ ܥܠ ܐܝܩܪܐ ܕܝܘܟܘܢ. ܗܠ ܕܗܘ ܚܘܪܙܐ ܐܚܪܢܐ، ܐܢܐ ܝܘܢ ܡܚܒܢܬܘܟܘܢ ܡܪܝܡ ܫܡܠܬܐ، ܒܫܒܩܘܟܘܢ ܝܘܢ ܒܫܝܢܐ.